ཡ་ཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་སྡེ་ཚན་ཚང་མའི་ནང་བཞུགས་མཁན་ནི་ཚོགས་མི་ལྷན་རྒྱས་དང་གཞན་ཡང་གསན་མཁན་མི་མང་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་གི་དེ་ནས་ང་དང་ཆོ་འཕྲུལ་ཟླ་བའི་ད་ཉི་མ་མཐའ་མའི་ཞག་གི་ངོ་སྤྲོད་པོ་ཞུ་ཅེས་ཡིན། རྒྱ་ཆེན་ཚོགས་གཉིས་མཐར་སོན་ཕྱི་ནང་གི། བདུད་བཞི་ཀུན་འཇོམས་ཆེ་དགུ་བྲན་དུ་མཛད། ཐམས་ཅད་མཁྱེན་པ་ལྷ་ཡི་ལྷར་གྱུར་པ། ཤཱཀྱའི་གཙོ་བོ་དེ་ལ་ཕྱག་འཚལ་ལོ། སོང་པ་སང་ན་ད་དེ་རིང་དེ་ནས་ཆོ་འཕྲུལ་ཟླ་བའི་དེ་ནས་ཚེས་པ་15། ང་དང་དུས་རྒྱུན་ན་ཚེས་པ་15་དུས་ཆེན་ཁྱད་པར་ཅན་ཅིག་རྩིན་ཅིག་དང་ཡིན་ནོག། དེ་ནས་ཡང་དེ་ནས་ང་དང་བཞི་པའི་15་དང་དང་པོའི་15་གུན་ཡང་དམིགས་བསལ་གྱི་ང་དང་དེ་ནས་ག་ཟླ་བ་ཁྱད་པར་ཅན་ཅིག་རྩི་ཡིན་ནོག། དེ་ནང་བཞི་པའི་15་རྩི་དགོས་ཤེས་པོ་ང་དང་ཚང་མ་མཁྱེན་ཡིན་ཅིག་དང་ཡིན་ནོག། བཞི་པའི་15འི་བཞི་པའི་ནང་དེ་ནས་ག་སངས་རྒྱས་བཅོམ་ལྡན་འདས་ཀྱི་མཛད་པ་མ་མང་པོ་ཞིག་སྐྱེ་ང་མཛད་པའི་ནང་སངས་རྒྱས་པ་སྐུ་མྱ་ངན་ལས་འདས་པ་རབ་ཏུ་བྱུང་བ་སྐུ་བལྟམས་པ་སོགས་ཀྱི་མཛད་པ་མང་པོ་ཞིག་དེ་ནས་བཞི་པའི་ནང་སྐྱེ་ང་མཛད་པ་སང་ན་བཞི་པ་ང་དང་དེ་ནས་འབུམ་འགྱུར་ཟླ་བའང་ཞུ་ཡ་ནོག། ད་དེ་ན་ཙོགས་ལ་ཟླ་བ་དང་པོའི་ནང་ང་དང་ཟླ་བ་ཁོ་རང་མིང་པོ་ལ་ང་དང་ཆོ་འཕྲུལ་ཟླ་བ་ཞུ་མཁན་ནང་ཙོགས་ལ་ཟླ་བ་འདི་ནང་སངས་རྒྱས་བཅོམ་ལྡན་འདས་ཀྱིས་ཆོ་འཕྲུལ་མ་མང་པོ་ཞིག་སྐྱེ་ང་མཛད་པ་སང་ན་སོང་པ་སང་ན་ཟླ་བ་འདི་ནང་ཟླ་བ་འདི་ལ་ང་དང་ཆོ་འཕྲུལ་ཟླ་བ་ཞུ་ཡ་ནོག། སོང་པ་སང་ན་ད་ཆོ་འཕྲུལ་ཟླ་བའི་དེ་ནས་ཚེས་པ་1་ནས་15་ཚག་པ་དེ་ང་དང་ཞུན་ཅིག་དང་ཡོངས་ཏེ། ག་ཉི་མ་ཞག་མ་རེ་རེ་ནང་སངས་རྒྱས་བཅོམ་ལྡན་འདས་ཀྱི་ཆོ་འཕྲུལ་མི་འདྲ་བ་རེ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 ་སྟན་ནི་མཛད་དེ་ཅིག་སྐྱོད་པ་སང་ན་ཟླ་བ་འདིའི་མིང་ལ་ཡང་ང་དང་ཆོ་འཕྲུལ་ཟླ་བ་ཞུ་ཡ་ནོག། ད་དེ་ནང་ལ་ཡང་དེ་རིང་ཚེས་པ་15འི་ཞག་ག་དེ་ནས་སངས་རྒྱས་བཅོམ་ལྡན་འདས་སི་ད་ཉི་མ་མཐའ་མའི་ཞག་ག་ཆོ་འཕྲུལ་པོ་ཅི་སྟན་ན་མཛད་ཀྱག་ཟེར་རན་པོ་ཅིག། ད་དེའི་སྐོར་ལ་དེ་ནས་ག་པཎ་ཆེན་ཐམས་ཅད་མཁྱེན་པ་དེ་ནས་ལོ་ག་ཁེ་དེ་ན་ང་དང་བློ་བཟང་ཆོས་ཀྱི་རྒྱལ་མཚན་ནི་དེ་ནས་ག་རྒྱ་ཆེན་ཚོགས་གཉིས་མའི་ནང་ཅི་གསུངས་སེ་འདུག་ཞུ་ན། 15་གཟུགས་ཅན་སྙིང་པོ་དགེ་ལེགས་བསྐྲུན། མ་ལུས་ལྷ་ཡི་བདུད་རྩིས་ཚིམ་མཛད་ནས། ཕྱག་སོར་ལ་ལྟོས་གསེར་སྦྱངས་འོད་ཟེར་གྱིས། མནར་མེད་བདེ་འགྲོ་མཛད་ལ་ཕྱག་འཚལ་ལོ་གསུངས་སེ་འདུག་ཨ་ལེ། འོ་སོང་པ་སང་ན་ད་དེ་ནས་ག་དེ་ནས་ཚེས་པ་15འི་ཞག་ག་ལེ། དེ་ནས་ག་15འི་ཞག་ག་ད་དེ་རིང་ཆོ་འཕྲུལ་ལི་ཉི་མ་མཐའ་མ་ནོག། ཡིན་ན་ཡང་ད་དེ་ནས་ཆོ་འཕྲུལ་གཙོ་བོ་དེ་བཅོམ་ལྡན་འདས་སི་དེ་ནས་སྟན་དགོས་ཤེས་སི་དགོས་པ་རྒྱུ་མཚན་པོ་ཡང་སྔ་ལ་སངས་རྒྱས་བཅོམ་ལྡན་འདས་ད་མི་ཡུལ་འཇིག་རྟེན་འདི་ཀ་སངས་རྒྱས་པའི་མཛད་པ་སྟན་ཏེ་སྟིང་ན་ལོ་མང་པོ་ཞིག་ཚུགས་པ་ཆོས་འཁོར་བསྐོར་ར་མཛད་པ་སང་ན་ད་དེའི་སང་སྔ་ལ་ཁོ་ནང་པ་ནང་ཡང་མེད་ན་ནི་ག་ཁེ་དེ་ན་མང་ཆེ་བ་མུ་སྟེགས་པའི་ལྟ་བ་དང་གྲུབ་མཐའ་ཆོས་ལུགས་མ་གཏོགས་མེད་པ་སང་ན། སངས་རྒྱས་བཅོམ་ལྡན་འདས་སྐྱོད་དེ་གདུལ་བྱ་ཝཱ་ར་ཎ་སི་དང་བྱ་རྒོད་ཕུང་པོའི་རི་ལ་སོགས་པ་ལ་ཆོས་འཁོར་མང་པོ་ཞིག་བསྐོར་ཏེ། གདུལ་བྱ་མང་པོ་ཞིག་ཧ་ལེ་དེ་ནས་ག་ཆོས་ཀྱི་ལམ་ལ་བསྐུལ་བར་མཛད་པ་སང་ན་དེ་ཙ་ན་དེ་ནས་མུ་སྟེགས་པའི་རྫོགས་བྱེད་ལ་སོགས་པའི་དེ་ནས་མུ་སྟེགས་པའི་སྟོན་པ་དྲུག་དང་། དེ་མུ་སྟེགས་པའི་འཁོར་མང་པོ་ཞིག་གིས་ད། བཅོམ་ལྡན་འདས་ལ་ཕྲག་དོག་ལངས་ཀྱག། ཧ་ལེ་ཅི་ཡ་ཟེར་ན་བཅོམ་ལྡན་འདས་ཀྱིས་ད་བདེན་པའི་ང་དང་དུས་རྒྱུན་ན་ཞུ་ནོག། ཟབ་ཞི་སྤྲོས་བྲལ་འོད་གསལ་འདུས་མ་བྱས། བདུད་རྩི་ལྟ་བུའི་ཆོས་ཤིག་ཁོ་ཡིས་རྙེད། སུ་ལ་བསྟན་ཀྱང་གོ་བར་མི་ནུས་པས། མི་སྨྲ་ནགས་ཀྱི་ཚུལ་དུ་གནས་པར་བྱ་ཟེར་ཏེ་དེ་ནི་དག་ས་ཚུགས་པ་སུས་སང་མ་ཐོབ་མཁན་ཅིག་བདག་མེད་པ་དང་སྟོང་པ་ཉིད་ཀྱི་ལྟ་བའི་རྣམ་གཞག་པོ་བཅོམ་ལྡན་འདས་ཀྱི་ཐུགས་ལ་ཆུད་དེ་ད་དེ་གདུལ་བྱ་རྣམས་ལ་བསྟན་ན་མཛད་པ་སང་ན་ཕྱི་རོལ་པའི་མུ་སྟེགས་པའི་གྲུབ་མཐའ་ཚང་མའི་ནང་ཁེ་དེ་ན་བདག་ཡོད་པ་དང་ཨི་ཟུག་གི་རྣམ་གཞག་མ་གཏོགས་བདག་མེད་པའི་རྣམ་གཞག་རྩ་བ་ཉིད་ནས་བསྟན་ཏེ་མེད་པ་སང་ན། ག་བཅོམ་ལྡན་འདས་ཀྱི་ལྟ་གྲུབ་པོ་ཁེ་དེ་ན་མུ་སྟེགས་པའི་ལྟ་གྲུབ་ནང་པད་སོ་སོ་གྱུར་པ་སང་ན། ད་བཅོམ་ལྡན་འདས་ཀྱི་གདུལ་བྱ་མང་པོ་ཞིག་འཁོར་མང་པོ་ཞིག་རྒྱལ་པོ་མང་པོ་ཞིག་བློན་པོ་མང་པོ་ཞིག་བཅོམ་ལྡན་འདས་ཀྱི་ཕྱོགས་ལ་ཆོས་ཉན་ནིན་ཅིག་བཅོམ་ལྡན་འདས་ཀྱི་འཁོར་དུ་ཡོངས་དེ་ནང་མང་པོ་ཞིག་ཁྱིམ་སྤངས་ཏེ་རབ་ཏུ་བྱུང་། སངས་རྒྱས་སི་བསྟན་པ་དར་ཞིང་རྒྱས་པ་སང་ན་རྫོགས་བྱེད་ལ་སོགས་པའི་མུ་སྟེགས་པའི་སྟོན་པ་དྲུག་ཕྲག་དོག་ལངས་ཏེ་བཅོམ་ལྡན་འདས་ལ། ང་ཞ་འགྲན་བསྡུར་བཅོས། ང་ཞ་ནང་དེ་ནས་དགེ་སྦྱོང་གཽ་ཏ་མ་གཉིས་ཀ་སློབ་སྦྱོང་ཙོགས་ཡིན། འོ་དེ་ནས་ཁོ་མི་ཚང་མ་ལ་མགོ་སྐོར་བཏང་འདུག་ཟེར་གྱི་ཁོང་ཕྲག་དོག་གིས་འོ་ཟུག་བསམ་བློ་དཀྲུགས་ཏེ་འོ་ཟུག་བཅོས་པ་སང་ན་ད་དེ་ཡག་ང་དང་ཚེས་པ་1་ན་ཕར་ལ་བཞུགས་སྟངས་དེ་ནས་བཅོམ་ལྡན་འདས་མངོན་པར་རྫོགས་པ་སངས་རྒྱས་ཏེ་ལོ་22སི་སྟིང་ན། དེའང་བཅོམ་ལྡན་འདས་ཀྱིས་ཁོང་རང་གི་དགུང་ལོ་57ལ་ཕེབས་སན་པོ་ཅིག་གོ་མའི་ཀ་ཁོང་གནས་མང་པོ་ཞིག་གུ་སྐྱོད་དེ་ཅིག་གདུལ་བྱ་མང་པོ་ཞིག་འདུལ་བའི་ཐབས་མཛད། དེའི་སྟིང་ན་མཉན་ཡོད་ལ་དེ་གདུལ་བྱ་ཕྱི་རོལ་པ་དང་ནང་པའི་གྲུབ་མཐའ་ནང་པའི་དེ་ནི་གདུལ་བྱ་མང་པོ་ཞིག་དེ་ནི་འཁོར་མང་པོ་ཞིག་ཐམས་ཅད་ཡོངས་སུ་འདུས་པའི་དེ་འདུས་སའི་དུས་ཚོད་པའི་ཀ་བཅོམ་ལྡན་འདས་ཀྱིས་ཚེས་པ་1་ནས་15་ཚག་པ་ང་དང་ཆོ་འཕྲུལ་སྟན་ན་མཛད། དེ་ནས་ཡང་ཆོ་འཕྲུལ་པའི་ནང་ཚེས་པ་1་ནས་ཚེས་པ་8་ཚུགས་པ་ཁེ་དེ་ན་ང་དང་དེ་ནས་ག་ཁེ་དེ་ན་འགྲན་ཟླ་ཡོད་པའི་ཆོ་འཕྲུལ། ཚེས་པ་9་ནས་ཚེས་པ་15་ཚག་པ་ཁེ་དེ་ན་འགྲན་ཟླ་མེད་པའི་ཆོ་འཕྲུལ། ད་དེ་དག་ཚང་མ་ད་ང་ཏང་དེ་ཡང་རིམ་པ་བཞིན་དུ་དེ་ཡང་ཚེས་པ་1་ནེ་ཕར་ལ་ང་ཏང་ཆག་མ་བཅུག་ག་ཞུ་ཡིན་ཅིག་ཡོངས་ཏེ་ཡིན་པ་སང་ན་ངེད་ཅག་ཚང་མས་མཁྱེན་ཏེ་ཡོད་ནོག། ད་དེ་རིང་ཞག་མ་ཐ་མ་ཡང་མེད་ན་ཉི་མ་ཐ་མའི་ཞག་གི་དེ་ནེ་ཆོ་འཕྲུལ་བོ་ཡིན་པ་སང་ན་འོ་ད་ཉི་མ་ཐ་མའི་ཞག་ག་དེ་ནེ་ང་ཏང་ཆོ་འཕྲུལ་བོ་ཅི་སྟན་ན་མཛད་ཀྱག་ཟེར་ཁན་པོ་ཅིག་དག་ས་སྔན་ལ་ཞུ་ཁན་ནང་ཙོགས་ལ་15་གཟུགས་ཅན་སྙིང་པོ་དགེ་ལེགས་བསྐྲུན་གསུངས་ཏེ་འདུག་ག་ལེ། འོ་ད་དེ་ཡང་དེ་ནེ་སྟོན་པ་ཁྱད་པར་དུ་འཕགས་པ་སྟོན་པ་མཉམ་མེད་ཤཱཀྱའི་རྒྱལ་པོ། ཧ་ལེ་དེ་ནེ་དུས་ཁྱད་པར་དུ་འཕགས་པ་ཆོ་འཕྲུལ་ཟླ་བའི་ཚེས་པ་15། གནས་ཁྱད་པར་དུ་འཕགས་པ་དུས་གསུམ་གྱི་སངས་རྒྱས་ཐམས་ཅད་ཀྱི་དེ་ནེ་ཆོ་འཕྲུལ་སྟོན་པའི་གནས་མཉན་ཡོད། འོ་དེ་ན་ཙོགས་ལ་འཁོར་ཁྱད་པར་དུ་འཕགས་པ་ཀུན་དགའ་བོ་དང་འོད་སྲུང་ཆེན་མོ་ལ་སོགས་པའི་འོ་དེ་ནེ་ག་ཁེ་ཏེ་ན་ད་བཅོམ་ལྡན་འདས་ཀྱི་ལས་དང་སྨོན་ལམ་དང་སྐལ་པ་ཡོད་པའི་འཁོར་ཐམས་ཅད། དམིགས་བསལ་གྱི་དེ་རིང་གི་དེ་ནེ་སྦྱིན་བདག་ཁྱད་པར་དུ་འཕགས་པ་རྒྱལ་པོ་དེ་ནེ་གཟུགས་ཅན་སྙིང་པོ། སོང་པ་སང་ན་ད་འོ་དེ་དག་ཐམས་ཅད་འདུས་པ་འཛོམས་པའི་དབུས་སུ་ད་དེ་རིང་བཅོམ་ལྡན་འདས་ཀྱིས་ཆོ་འཕྲུལ་བོ་ཅི་སྟན་ན་མཛད་ཀྱག་ཞུ་ཁན་པོ་ཅིག་དག་ས་ང་ཏང་གཙང་བའི་ནང་15་ཟེར་ཁན་པོ་ཅིག་དེ་རིང་གི་ཚེས་པའི་15་ཞག་པོ། གཟུགས་ཅན་སྙིང་པོ་ཟེར་ཁན་པོ་ཅིག་དེ་རིང་གི་ཆོ་འཕྲུལ་ལི་སྦྱིན་བདག་པོ། དགེ་ལེགས་བསྐྲུན་མ་ལུས་ལྷ་ཡི་བདུད་རྩིས་ཚིམ་མཛད་ནས། འོ་ད་དེ་ནེ་དེ་རིང་གི་དེ་ནེ་ག་དམིགས་བསལ་དེ་རིང་ཡང་སྦྱིན་བདག་པོ་ལ་དམིགས་བསལ་གྱི་དེ་ནེ་ག་ཟུག་ཞིག་ཡོངས་ཀྱག་ཟེར་ཁན་པོ་ཅིག་བཅོམ་ལྡན་འདས་ད་མདང་ནང་ཙོགས་ལ་བཅོམ་ལྡན་འདས་ཀྱིས་དེ་ནེ་ག་མཉན་ཡོད་ནེ་ཡོད་པའི་དེ་ནེ་ཀུན་དགའ་ར་བ་ན་ཆོ་འཕྲུལ་སྟོན་པའི་གནས་འདུན་ཁང་དུ་འཁོར་དང་བཅས་པ་རྒྱལ་པོ་ཡོངས་སུ་རྫོགས་པ་ཐམས་ཅད་ཀྱིས་གུས་པ་དང་འདུད་པ་ཆེན་མོའི་སྒོ་ནས་གདན་འདྲེན་ཞུ་བ་མཛད་དེ་དེ་ནེ་རྒྱལ་པོ་གཟུགས་ཅན་སྙིང་པོས་དེ་ནེ་བཤམས་མ་མཛད་པའི་སེང་གེ་བརྒྱད་ཀྱིས་བཏེགས་པའི་བཞུགས་ཁྲིའི་སྟེང་དུ་བཅོམ་ལྡན་འདས་བཞུགས་ས་མཛད། བཅོམ་ལྡན་འདས་བཞུགས་ས་མཛད་དེ་སྟེང་མོ་ན་བཅོམ་ལྡན་འདས་ལ་རྒྱལ་པོ་འཁོར་དང་བཅས་པས་ཆོ་འཕྲུལ་སྟན་པར་མཛད་དུ་གསོལ་ཟེར་ཏེ་རྩེ་གཅིག་ཏུ་གསོལ་བ་སྨོན་ལམ་བཏབ། རྩེ་གཅིག་ཏུ་གསོལ་བ་སྨོན་ལམ་བཏབ་པ་ལ་བརྟེན་ནས་ད་དེ་རིང་བཅོམ་ལྡན་འདས་ཀྱིས་ཆོ་འཕྲུལ་ཅི་སྟན་ན་མཛད་ཀྱག་ཟེར་ཁན་པོ་ཅིག་དགེ་ལེགས་བསྐྲུན་མ་ལུས་ལྷ་ཡི་བདུད་རྩིས་ཚིམ་མཛད་ན་གསུངས་ཏེ་འདུག་ག་ལེ། རྒྱལ་པོ་གཟུགས་ཅན་སྙིང་པོ་ལ་བཅོམ་ལྡན་འདས་ཀྱིས་ཅི་གསུངས་ཀྱག་ཟེར་ན་རྒྱལ་པོས། ཟས་ཀྱི་སྣོད་གྲ་སྒྲིག་གྱིས་ཤིག་ཅེས་བཀའ་སྩལ་བ་བཞིན། རྒྱལ་པོས་དེ་ལྟར་སྣོད་ག་ཁེ་ཏེ་ན་བཅོམ་ལྡན་འདས་ཀྱིས་ད་དེ་ཞག་ག་དེ་ནེ་འཁོར་ཡོངས་སུ་རྫོགས་པ་བཅོམ་ལྡན་འདས་དང་འཁོར་ཡོངས་སུ་རྫོགས་པ་ལ་ག་སངས་རྒྱས་སི་ཅི་གསུངས་ཀྱག་ཟེར་ན། འོ་ད་དེ་རིང་དོན་དག་སྣོད་ཚང་མ་གྲ་སྒྲིག་བཅོས། དོན་དག་གྲ་སྒྲིག་མ་བཅོ་ན་འགྲིག་མོལ་ཀྱག། འོ་ད་དེ་ནེ་དོན་དག་སྣོད་ཚང་མ་གྲ་སྒྲིག་བཅོ་ཁན་པོ་ཅིག་བཅོམ་ལྡན་འདས་ཀྱིས་ཧ་ལེ་དེ་ནེ་རྒྱལ་པོ་ལ་རྒྱལ་པོས་དོན་དག་སྣོད་ཚང་མ་གྲ་སྒྲིག་བཅོས་ཏེ་ཁྲིག་སྟོང་པ་བཅོས་ཏེ་དོན་དག་ན་ཞག་དང་ན་ཙོགས་ལ་དོན་དག་སྣོད་ཚང་མ་གྲ་སྒྲིག་བཅོ་ཁན་པོ་ཅིག་ག་ཉིན་གུང་གསོལ་ཚིགས་ཀྱི་དུས་ལ་སླེབས་ཁན་པོ་ཅིག་སྣོད་ཚང་མའི་ནང་ལྷ་ཡི་ཞལ་ཟས་ཧ་ལེ་ལྷ་ཡི་ཟས་རོ་བརྒྱ་དང་ལྡན་པ། ལྷ་ཡི་བདུད་རྩིའི་ཆུ་ལ་སོགས་པ། འོ་ད་སེམས་ཅན་རང་རང་གི་དེ་ནེ་ག་ཐམས་ཅད་ཀྱི་འདོད་པ་དང་མཐུན་པའི་ཟས་དང་སྐོམ་དང་བཏུང་བ་དང་ཚང་མ་ག་ཐམས་ཅད་ལ་སྣོད་ཚང་མའི་ནང་རོབ་གང་སྟེ་ཚང་མ་འོ་དེ་ནེ་ཟས་ཀྱི་ག་སྣོད་ཚང་མ་གང་གང་པའི་ནང་འཁོར་དེ་དག་ཐམས་ཅད་ཀྱིས་ལྷ་ཡི་ཞལ་ཟས་རོ་བརྒྱ་དང་ལྡན་པ་ལ་ལོངས་སྤྱོད་དེ། ལོངས་སྤྱོད་དེ་དེ་ཟུག་གི་ད་ཧ་ལེ་དག་ས་ཚུགས་པ་དེ་ནེ་ཉ་ཟ་མ་མྱོང་ཁན་ཅིག་དོན་མ་མྱོང་ཁན་ཅིག་གི་ལྷ་ཡི་ཞལ་ཟས་རོ་བརྒྱ་དང་ལྡན་པ་དེ་འཁོར་དུ་འདུས་པའི་འཁོར་ཐམས་ཅད་ལ་བཅོམ་ལྡན་འདས་ཀྱིས་འོ་ད་མདོར་བསྡུ་ན་རྫུ་འཕྲུལ་ཟེར་ན་ཡང་འོ་སྣོད་ཐམས་ཅད་བཅོམ་ལྡན་འདས་ཀྱིས་གང་བཅུག་ག་མཛད་ཀྱག། འོ་ད་གང་སྟེ་སྟིང་ན་ད་རྒྱལ་པོ་འཁོར་དང་བཅས་པའི་དུས་རྒྱུན་སྣ་ཚོགས་ལ་སོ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 ་ལ་ཕུལ་ཏེ་ཐམས་ཅད་ཀྱིས་འོ་དེ་ཀ་ན་གསོལ་ཚིགས་འདོན་ན་མཛད་ཀྱག། ད་གསོལ་ཚིགས་འདོན་ཚར་ཏེ་སྟིང་ན་གསོལ་ཚིགས་དེ་ནེ་ག་མདོར་བསྡུ་ན་ད་བདེན་པའི་དེ་ནེ་དུས་རྒྱུན་དང་མི་མ་འཁོར་འདུས་པའི་འཁོར་ཐམས་ཅད་ཀྱིས་ད་ལུས་ལ་དགའ་བ་དང་བདེ་བ་དཔག་ཏུ་མེད་པ་ཞིག་སྐྱེས་ཏེ། དེའི་སྟིང་ན་ད་བཅོམ་ལྡན་འདས་ཀྱིས་བཞུགས་ཁྲིའི་སྟེང་ན་དེ་རིང་གི་ཆོ་འཕྲུལ་དངོས་གཞི་བོ་ཅི་སྟན་ཀྱག་ཟེར་ཁན་པོ་ཅིག་ད་ཆོ་འཕྲུལ་ལ་ལྟ་བའི་འཁོར་ཐམས་ཅད་ཀྱིས་ཧ་ལེ་དེ་ནེ་ད་ཞལ་ཟས་རོ་བརྒྱ་དང་ལྡན་པའི་ཟས་དང་བཏུང་བ་ཐམས་ཅད་ལ་ལོངས་སྤྱོད་དེ་ལུས་དང་སེམས་ལ་དགའ་བ་དང་བདེ་བ་དཔག་ཏུ་མེད་པར་རྒྱས་ཏེ་ཚིམ་པར་མཛད་ནས། དེ་ནེ་བཅོམ་ལྡན་འདས་ཀྱིས་ཆོ་འཕྲུལ་བོ་ཅི་སྟན་ཀྱག་ཟེར་ན་ཆོ་འཕྲུལ་བོ་ཁེ་ཏེ་ན་བཅོམ་ལྡན་འདས་ཀྱིས་ཕྱག་པོ་ས་ལ་རེག་ག་མཛད་དེ། ཧ་ལེ་བཞུགས་ཁྲིའི་སྟེང་ན་ཕྱག་པོ་ས་ལ་རེག་ག་མཛད་ཁན་པོ་ཅིག་ག་ཁེ་ཏེ་ན་ས་ལ་རེག་ཁན་པོ་ཅིག་ཕྱག་པོའི་ན་ཕྱག་པོ་ན་འོད་ཟེར་འཕྲོས་ཏེ། ད་ དག་ས་ང་དང་རྩ་བའི་ནང་འདུག་ག་ལེ། མ་ལུས་ལྷ་ཡི་བདུད་རྩིས་ཚིམ་མཛད་ན་ཟེར་མཁན་པོ་ཅིག་ད་འོ་བཅོམ་ལྡན་འདས་ཀྱིས་ཨེ་ནི་ག་རྒྱལ་པོ་སྣོད་བཤམས་པའི་སྟེང་པོ་ན་ཨེ་ནི་སྣོད་ཚང་མའི་ནང་ལྷ་ཡི་བདུད་རྩི་ལྷ་ཡི་ཟས་ཨེ་ནི་བཀང་སྟེ་གདུལ་བྱ་རྣམས་ཀྱི་ལོངས་སྤྱོད་དེ་སྟེང་ན་ཨེ་ནི་གདུལ་བྱ་ཐམས་ཅད་ཨེ་ནི་ལྷ་ཡི་ཨེ་ནི་ག་ཁེ་ཏེ་ན་ཞལ་ཟས་རོ་བརྒྱ་དང་ལྡན་པ་དང་བཏུང་བ་ལ་ལོངས་སྤྱོད་པའི་སྒོ་ན་ཐམས་ཅད་ཚིམ་པར་མཛད། ཕྱག་སོར་ལས་ཐོན་གསེར་སྦྱངས་འོད་ཟེར་གྱིས། ཨེ་ནི་ཕྱག་ས་ལ་རེག་མཁན་པོ་ཅིག་ཨེ་ནི་ཕྱག་ན་ཐོན་ཏེ་ཡོངས་མཁན་ནམ་ཡང་མེད་ན་ཕྱག་ན་འོད་ཟེར་དཔག་ཏུ་མེད་པ་འཕྲོས་ཏེ་ཨེ་ནི་དམྱལ་ཁམས་18ལ་དག་ས་འོད་ཟེར་ཐམས་ཅད་དམྱལ་ཁམས་18ལ་ཕོག་ག་མཛད་ཀྱག། འོ་ཕོག་བཅུག་ག་མཛད་ཀྱག། སོང་པ་སང་ན་ད་འོད་ཟེར་ཐམས་ཅད་དམྱལ་ཁམས་18ལ་ཨེ་ནི་ཕོག་ག་མཛད་མཁན་པོ་ཅིག་ག་ལེ་དེ་ནི་དམྱལ་བའི་གནས་ཨེ་ནི་དམྱལ་ཁམས་18ཀྱི་སེམས་ཅན་ཨེ་ནི་དམྱལ་བའི་ད་ཚ་བའི་སྡུག་བསྔལ་གྲང་བའི་སྡུག་བསྔལ་ང་དང་ད་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ཡོད་དེ་ནོག་པ་ལེ། འོ་ད་ཚ་དམྱལ་བརྒྱད་དང་གྲང་དམྱལ་བརྒྱད་དེ་ནང་ཨེ་ནི་སོ་སོ་སོའི་སྡུག་བསྔལ་ཚ་བའི་སྡུག་བསྔལ་དང་གྲང་བའི་སྡུག་བསྔལ་མྱང་བཞིན་པའི་ཡོད་པ་སང་ན་འོ་དེ་སྡུག་བསྔལ་ཐམས་ཅད་ཞི། དེ་དག་སོ་སོ་ནས་ད་ཡིན་པ་སང་ན་ཨེ་ནི་ད་འཁོར་དེ་དག་སོ་སོ་ནས་ཧ་ལེ་བདག་ཅག་དམྱལ་བའི་སེམས་ཅན་རྣམས་ལ་ཨེ་ནི་ག་ཁེ་ཏེ་ན་ད་བཅོམ་ལྡན་འདས་ཀྱི་ཕྱག་གི་ཨེ་ནི་སོར་མོའམ་ཕྱག་གི་མཛུ་གུ་ན་ཨེ་ནི་བིངས་ཏེ་ཡོངས་མཁན་ནི་དག་ས་འོད་ཟེར་པོ་དམྱལ་ཁམས་18ལ་ཕོག་མཁན་པོ་ཅིག་དམྱལ་བའི་ཨེ་ནི་ག་ཚ་གྲང་གི་སྡུག་བསྔལ་ག་ཟུག་ཞིག་ཡོད་ན་དེ་དག་ཐམས་ཅད་ཞི། ད་ཞི་སྟེ་ཁོང་ཡང་ཙ་པིག་ངལ་གསོ་ཙོགས་སྟེར་པ་སང་ན་ལེ། ད་དུས་རྒྱུན་ན་དམྱལ་བ་ཁོ་རང་ཚ་གྲང་སྡུག་བསྔལ་པོ་ཚང་མ་མྱོང་མྱོང་འདུག་དགོས་ཟེར་པ་སང་ན་ད་དམྱལ་བའི་སྡུག་བསྔལ་པོ་མེད་པ་སང་ན་ཁོང་ཚང་མ་ལ་སེམས་ནང་ལ་ཨེ་ནི་སྡུག་བསྔལ་མྱོང་མི་དགོས་ཤེས་སི་དགའ་བ་དང་བདེ་བ་ཞིག་ཡོང་བ་ཟེར་པ་སང་ན་ཨེ་ནི་ཁོང་ཚང་མ་ཁེ་ཏེ་ན་ཅི་ཞུས་ཀྱག་ཟེར་ན། ཧ་ལེ་དེ་ནི་ང་ཞས་ཨེ་ནི་ག་ཨི་ཟུག་དམྱལ་བའི་ཚ་གྲང་གི་སྡུག་བསྔལ་ཨེ་ནི་མྱོང་དགོས་ཤེས་པོ་ཁེ་ཏེ་ན་ང་སྔོན་གྱི་ཨེ་ནི་སྡིག་པ་ག་ཟུག་ག་ཟུག་ཞིག་བཅོས་ཏེ་ང་ཞས་འདི་སྡུག་བསྔལ་ཚང་མ་མྱོང་སྟེ་ནོག། ཨེ་ནི་བཅོམ་ལྡན་འདས་ལ་ཞུ་བ་མཛད་ཀྱག། འོ་དེ་ཞུ་བ་མཛད་མཁན་པོ་ཅིག་འོ་དེ་དམྱལ་བ་པ་རྣམས་ཀྱིས་བཅོམ་ལྡན་འདས་ལ་ཨེ་ནི་ང་ཞས་དག་ས་ཨི་ཀ་ན་དམྱལ་བའི་ནང་ང་ཡོད་པའི་ང་ཞ་ཚང་མ་དེ་ནི་དུས་དང་ན་དུས་དག་ས་ཚུགས་པ་ཨི་སྡུག་བསྔལ་ཚང་མ་མྱོང་དགོས་ཤེས་སི་ལས་པོ་ཅི་ནོག་ཟེར་ནས་དྲི་བ་ཞིག་ཞུས་པ་སང་ན་འོ་དེ་དྲི་བ་ཚང་མ་ཁེ་ཏེ་ན་དག་ས་མཉན་ཡོད་ན་ཡོད་པའི་ཨེ་ནི་འཁོར་ཐམས་ཅད་ཀྱིས་འོ་དམྱལ་བ་པ་རྣམས་ཀྱིས་ག་བཅོམ་ལྡན་འདས་ལ་དྲི་བ་ཞིག་ཞུ་བ་མཛད་ཀྱག། འོ་དེ་དྲི་བ་ཚང་མ་ཁེ་ཏེ་ན་ཨེ་ནི་འཁོར་རྣམས་ཀྱིས་ཉམ་ཅོག་ག་ཚོར་ཆ་ཡོད་མཁན་ཅིག། ཧ་ལེ་ཨེ་ནི་འཁོར་མང་པོ་ཐམས་ཅད་ཀྱིས་འོ་དེ་དྲི་བ་ཚང་མ་ཐོས། ཨེ་ནི་ག་དེ་སེམས་ཅན་ཐང་དམྱལ་བ་པ་རྣམས་ཀྱིས་ཨེ་ནི་སྡུག་བསྔལ་མྱོང་བཞིན་པའི་སྡུག་བསྔལ་རྣམས་ཞི་ཅེས་པ་ཡང་མཐོང་། འོ་ད་དེ་ནི་མཐོང་བ་དང་ཐོས་པ་མཛད་པ་ན་ཨེ་ནི་འཁོར་ཐམས་ཅད་དག་ས་དམྱལ་བའི་སེམས་ཅན་ཀུན་ལ་ཨེ་ནི་ཧ་ཅང་སྙིང་རྗེ་སྐྱེས་ཏེ། འོ་དེ་ནི་ཁ་ཅིག་ནི་ངུས་ཀྱག། ཁ་ཅིག་ནི་དེ་ནི་ལུས་ཀྱི་ཨེ་ནི་བ་སྤུ་སྤུ་ཀུན་ཁེ་ཏེ་ན་ལངས་ཏེ་པད་ང་དང་ཨ་ཟུག་ཡོང་ཆ་མེད་ན་ཅིག་གཟུགས་པོ་དེ་ནི་ང་དང་སྤུ་ལངས་ཏེ་ད་འདར་མཁན་ཙོགས་ཨི་ཟུག་ག་ཡོངས་ཀྱག། འོ་ཁ་ཅིག་ནི་འཇིགས་ཀྱག། ད་ཅི་ཟེར་ན་དམྱལ་བའི་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ཀྱི་ཨེ་ནི་སྡུག་བསྔལ་མྱོང་བཞིན་པ་མཐོང་སྟེ་ཁོང་ཚང་མ་དེ་སྡུག་བསྔལ་མྱོང་མཁན་པོ་སྔོན་གྱི་ལས་ཅི་ཞིག་ཡིན་ནོག་ཟེར་ཏེ་ཁོང་དེ་ནི་བཅོམ་ལྡན་འདས་ལ་དྲི་བ་ཞུ་མཁན་པོ་མཐོང་མཁན་པོ་ཅིག། ཨེ་ནི་ད་འཁོར་དེ་དག་ཐམས་ཅད་ནི་འོ་ད་ཁ་ཅིག་དམྱལ་བའི་སྡུག་བསྔལ་པོ་མཐོང་སྟེ་ངུན་ཅིག། ཁ་ཅིག་ནི་སེམས་ནང་ལ་འཇིགས་སྣང་ཡོང་ཅིག། འོ་ཁ་ཅིག་ནི་དེ་ནི་རང་གི་གཟུགས་པོའི་སྤུ་ཚང་མ་ལངས་སེ་ཅིག། འོ་ཟུག་དང་དངངས་སྐྲག་ཅན་ཅིག་དང་ཨེ་ཟུག་ཞིག་སྐྱེ་བ་མཛད་དེ། སོང་པ་སང་ན་འོ་ད་དེ་ཚ་ན་དམྱལ་བ་པ་རྣམས་ཀྱིས་ཨེ་ནི་སངས་རྒྱས་བཅོམ་ལྡན་འདས་མངོན་སུམ་དུ་མཐོང་མངོན་སུམ་དུ་མཇལ། ཨེ་ནི་སངས་རྒྱས་ཀྱིས་ཨེ་ནི་ག་ཕྱག་གི་སོར་མཛུ་གུ་ལྔ་པོ་ན་བིངས་ཏེ་འོ་དེ་གསེར་བཙོ་མ་ལྟ་བུའི་འོད་ཟེར་པོ་ཁེ་ཏེ་ན་ཨེ་ནི་དམྱལ་བ་པ་རྣམས་ཀྱི་ལུས་ལ་རེག། ཧ་ལེ། ལུས་ལ་རེག་ནས་འོ་ཐོན་པའི་འོད་ཟེར་པོ་ཨེ་ནི་དམྱལ་བ་པ་རྣམས་ཀྱི་ལུས་ལ་རེག་པ་ཙམ་གྱིས་རང་རང་གི་དམྱལ་བའི་སྡུག་བསྔལ་ཞི་ཞིང་ཨེ་ནི་དེ་དག་ཐམས་ཅད་ཨེ་ནི་དགའ་བ་དང་བདེ་བས་ཨེ་ནི་ཚིམ་པར་མཛད། འོ་ད་མདོར་བསྡུ་ན་དེ་རིང་ཚེས་པ་15འི་ཞག་ག་ཨེ་ནི་སངས་རྒྱས་ཀྱིས་མཉན་ཡོད་ལ་ཆོ་འཕྲུལ་ཅི་བསྟན་ཀྱག་ཟེར་ན་དག་ས་ང་དང་རྩ་བའི་ནང་ང་ཕྱག་སོར་ལས་ཐོན་གསེར་སྦྱངས་འོད་ཟེར་གྱིས། མནར་མེད་བདེ་འགྲོ་མཛད་ལ་ཕྱག་འཚལ་ལོ་གསུངས་ཏེ་འདུག་ག་ལེ། ཕྱག་སོར་ལས་ཐོན་ཟེར་པོ་ཅིག་ཕྱག་གི་སོར་མོ་ཟེར་ན་ཕྱག་གི་མཛུ་གུ་ནས་ལས་ཐོན་པ་ཟེར་ན་མཛུ་གུ་ན་ག་འོད་ཟེར་ཅིག་བིངས་ཏེ་ཡོངས་ཀྱག། ག་འོད་ཟེར་པོ་གསེར་སྦྱངས་འོད་ཟེར་ཟེར་ན་གསེར་གྱི་ཧ་ལེ་གསེར་བཙོ་མ་ལྟ་བུའམ་གསེར་སྦྱངས་པའི་འོད་ནང་བཞིན་ཅིག་འོ་ཟུག་འོད་ཟེར་ཅིག་དཔག་ཏུ་མེད་པ་འཕྲོས། འཕྲོས་ཏེ་དམྱལ་བ་པ་རྣམས་ཀྱི་ལུས་ལ་རེག། ལུས་ལ་རེག་པའི་སྟེང་ན་དམྱལ་བ་པ་རྣམས་ཀྱི་སྡུག་བསྔལ་ཞི། སྡུག་བསྔལ་ཞི་ཡན་པོ་ཅིག་དམྱལ་བ་པ་རྣམས་ཀྱིས་བཅོམ་ལྡན་འདས་ལ་ང་ཞས་ཨི་ཟུག་དེ་ནི་སྡུག་བསྔལ་མང་པོ་མྱོང་དགོས་ཤེས་སི་ལས་ངན་སྡིག་སྒྲིབ་ཅི་ཞིག་བསགས་ཏེ་ཡོད་ཀྱག་ཟེར་ཅེ་དྲི་བ་ཞུ་ཡན་པོ་ཅིག་དེ་དྲི་བ་ནང་དེ་དམྱལ་བའི་གནས་ཐམས་ཅད་ཨེ་ནི་ཆོ་འཕྲུལ་ལ་ལྟ་ལ་ཡོད་པའི་ཨེ་ནི་ག་འཁོར་དེ་དག་ཐམས་ཅད་ཀྱིས་མངོན་སུམ་དུ་མཐོང་། ཨེ་ནི་ཁོང་གི་དྲི་བ་ཚང་མ་རྣམ་ཅོག་གིས་དངོས་སུ་ཐོས། འོ་ད་དེ་དག་ཐོས་པ་ལ་བརྟེན་ན་ཨེ་ནི་འཁོར་དེ་དག་རྣམས་ལ་འོ་དེ་ནི་ད་ཅིག་ཡ་ཁ་ཅིག་ག་ནི་དགའ་སྣང་དང་ཁ་ཅིག་ག་ནི་སྡུག་སྣང་གི་ཚོར་བ་ཨེ་ནི་འདྲ་མི་འདྲ་སྣ་ཚོགས་པ་ཞིག་མྱོང་སྟེ། ད་དེ་ནི་དམྱལ་བའི་ཨེ་ནི་ག་སེམས་ཅན་རྣམས་ལ་བཅོམ་ལྡན་འདས་ཀྱི་ཕྱག་གི་སོར་མོ་ན་ཐོན་པའི་ཨེ་ནི་འོད་ཟེར་ཕོག་པ་ཙམ་གྱིས་ཨེ་ནི་ཁོང་གི་སྐྱེ་བ་སྔན་མ་ན་བསགས་པའི་ལས་ངན་སྡིག་སྒྲིབ་ཐམས་ཅད་དག་སྟེ། ཨེ་ནི་རང་རང་གི་ད་ན་བཟུང་སྟེ་ཨེ་ནི་དམྱལ་བའི་སྡུག་བསྔལ་མྱོང་མི་དགོས་ཤེས། འོ་དེ་ནས་ད་ན་བཟུང་སྟེ་དེ་ནས་ག་དམྱལ་བ་ན་ཚེ་འཕོས་ཏེ་ཨེ་ནི་ག་ཡང་བདེ་འགྲོ་ལྷ་མིའི་གོ་འཕང་རིམ་པས་བརྒྱུད་ནས་ཐོབ་སྟེ་ཨེ་ནི་སངས་རྒྱས་ཀྱི་གོ་འཕང་ཐོབ་ཅེས་སི་འོ་ལས་དང་སྨོན་ལམ་བག་ཆགས་ཨེ་ནི་བཞག་ཁོང་ཚང་མའི་རྒྱུད་ལ་ཨེ་ནི་བཞག་བོར་ར་མཛད་ཀྱག་སོང་པ་སང་ན་འོ་ད་དེ་རིང་དེ་ནས་ཚེས་པ་15འི་ཞག་ག་ཨེ་ནི་བཅོམ་ལྡན་འདས་ཀྱིས་འོ་དེ་ནས་མཉན་ཡོད་དུ་འོ་ཆོ་འཕྲུལ་པོ་ཁེ་ཏེ་ན་འོ་དེ་ནོག་ད་དག་ས་ང་དང་རྩ་བའི་ནང་15གཟུགས་ཅན་སྙིང་པོ་དགེ་ལེགས་བསྐྲུན་ཟེར་པོ་ཅིག་ཚེས་པ་15འི་ཞག་ག་རྒྱལ་པོ་གཟུགས་ཅན་སྙིང་པོས་ཨིན་ན་ཟུག་གི་སྦྱིན་བདག་མཛད་དེ་ཨིན་ན་རྒྱལ་པོ་ལ་ཨེ་ནི་སངས་རྒྱས་སི་སྣོད་ཤོམ་ཟེར་པོ་ཅིག་སྣོད་གྲ་སྒྲིག་ཅོ་ཟེར་པོ་ཅིག་སྣོད་གྲ་སྒྲིག་ཅོ་ཟེར་པོ་ཅིག་དེ་ནང་ལ་ལྷ་ཡི་ཞལ་ཟས་དང་བདུད་རྩི་ལ་སོགས་པ་བཅོམ་ལྡན་འདས་ཀྱིས་ཨེ་ནི་གང་བཅུག་ག་མཛད་དེ། ཨེ་ནི་དེ་འཁོར་དགེ་འདུན་དང་བཅས་པ་ཡོངས་སུ་རྫོགས་པ་ལ་ཕུལ་བ་མཛད་དེ། ཨེ་ནི་འཁོར་དེ་དག་ཐམས་ཅད་ཀྱིས་ལྷ་ཡི་ཞལ་ཟས་དང་ལྷ་ཡི་བདུད་རྩི་ལ་ལོངས་སྤྱོད་པའི་སྒོ་ནས་ཚང་མ་ཚིམ་པར་མཛད། ཨེ་ནི་ཚིམ་པར་མཛད་པའི་སྟེང་ན་བཅོམ་ལྡན་འདས་ཀྱི་ཕྱག་ས་ལ་རེག་པ་ཙམ་གྱིས་ཨེ་ནི་བཅོམ་ལྡན་འདས་ཀྱི་དེ་ནི་ཕྱག་ན་གསེར་གྱི་འོད་འདྲ་བའི་ཨེ་ནི་འོད་ཟེར་དཔག་ཏུ་མེད་པ་འཕྲོས་ཏེ་ཨེ་ནི་དམྱལ་ཁམས་18མདོར་བསྡུ་ན་དམྱལ་བ་ཚང་མ་སང་དམའ་ཤོས་པོ་དམྱལ་བ་མཐིང་ནག་སོང་པ་སང་ན་མནར་མེད་སོང་པ་སང་ན་མནར་མེད་ཚུགས་པ་ཕོག་ག་མཛད་དེ། ཨེ་ནི་དེ་དག་ཐམས་ཅད་ཀྱི་རང་རང་གི་སྡུག་བསྔལ་ཐམས་ཅད་ཞི་ནས། འོ་དེ་ནས་ད་ན་བཟུང་སྟེ་ཨེ་ནི་དེ་ཟུག་གི་དམྱལ་བའི་སྡུག་བསྔལ་མྱོང་མི་དགོས་ཤེས་སི་ཨེ་ནི་ལས་དང་སྨོན་ལམ་དང་བག་ཆགས་བཟང་པོ་བོར་ར་མཛད་དེ། འོ་ད་དེ་རིང་གི་ཆོ་འཕྲུལ་པོ་ཁེ་ཏེ་ན་འོ་ཟུག་ཞིག་བསྟན་ཀྱག་ཟེར་ཏེ་ཞུ་ཅན་སོང་པ་སང་ན། ད་དེ་ནས་དེ་རིང་གི་ཉི་མ་ཐ་མ་སོང་པ་སང་ན་ཨེ་ནི་ད་དེ་རིང་ཚེས་པ་15འི་ཞག་དེ་ནས་དེའི་སྟེང་ན་ཨེ་ནི་ད་འཁོར་ཨེ་ནི་དགེ་སློང་དགེ་འདུན་གྱི་ཚོགས་དང་བཅས་པ་རྒྱལ་པོ་བློན་པོ་དང་བཅས་པའི་ཚོགས་དང་བཅས་པ་ཐམས་ཅད་ཀྱིས་ཨེ་ནི་མཉན་ཡོད་ལ་ང་དང་དེ་ནས་ཆོ་འཕྲུལ་བསྟན་པའི་མཆོད་རྟེན་ཟེར་ཏེ་ང་དང་བདེ་བར་གཤེགས་པའི་མཆོད་རྟེན་བརྒྱད་ཡོང་ང་ནོག། བདེ་གཤེགས་མཆོད་རྟེན་བརྒྱད་དེ་ནང་གཅིག་ཁེ་ཏེ་ན་ཆོ་འཕྲུལ་མཆོད་རྟེན་ཞུ་ནོག། འོ་དོ་ད་བཅོམ་ལྡན་འདས་ཀྱིས་ཨེ་ནི་ག་མཉན་ཡོད་ལ་ཚེས་པ་1 ནས་15ཚག་པ་ཆོ་འཕྲུལ་བསྟན་ཏེ་ཨེ་ནི་འོ་དེ་རྗེས་སུ་བཅོམ་ལྡན་འདས་ཀྱི་ཆོ་འཕྲུལ་པོ་ཨེ་ནི་རྗེས་དྲན་ཅོ་ཅེས་སི་ཕི་ཡ། ཨེ་ནི་འཁོར་དེ་དག་ཐམས་ཅད་ཀྱིས་རྒྱལ་བློན་དེ་དག་ཐམས་ཅད་ཀྱིས་ཨེ་ནི་ཆོ་འཕྲུལ་མཆོད་རྟེན་ཟེར་ཏེ་བཞེངས་ང་མཛད་དེ། འོ་ད་དག་ས་ང་དང་དེ་ནི་ཆོ་འཕྲུལ་མཆོད་རྟེན་མཇལ་ཅེས་ཡོད་དེ་ནོག། ང་དང་བདེ་གཤེགས་མཆོད་རྟེན་བརྒྱད་ཡོད་པའི་ནང་ལ་ཨེ་ནི་གཅིག་ཁེ་ཏེ་ན་ཅི་ནོག་ཟེར་ན་འོ་ད་ཆོ་འཕྲུལ་མཆོད་རྟེན་ཨིན་ནོག། འོ་སོང་པ་སང་ན་འོ་དེ་ནོག། སོང་པ་སང་ན་ད་ང་དང་ཚང་མའི་སང་ཨེ་ནི་དེ་རིང་ང་དང་ད་ལ་དྭགས་ཀུན་ལ་དེ་ནི་དམིགས་བསལ་གྱི་ཨེ་ནི་ད་ཧ་ལས་ག་ཁེ་ཏེ་ན་དེ་ནི་བསྙེན་གནས་སྨྱུང་གནས་ལ་བཞུགས་མཁན་མང་པོ། ཨེ་ནི་ག་ཕྱག་དང་སྐོར་ར་མཛད་མཁན་མང་པོ། ཨེ་ནི་ང་དང་ཡུལ་སོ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 འི་ནང་དེ་ནི་སྦྱིན་པ་བཏང་མཁན་མང་པོ། ད་དེ་ན་ཙོགས་ལ་དེ་ནི་དེ་རིང་གི་ཞག་ང་དང་ད་ནག་པོ་མི་དགེ་བའི་ལས་འོ་ད་སྲོག་གཅོད་པ་དང་མ་བྱིན་ལེན་པ་དང་ཆང་འཐུང་བ་དང་ཤ་ཟ་བ་ལ་སོགས་པ་ཐམས་ཅད་སྤངས་ཏེ་ཨེ་ནི་ཚང་མ་ད་ཀེ་ནི་དཀར་པོ་དགེ་བའི་ཆོས་ལ་བརྩོན་བཞིན་པ་ཡིན་པ་སང་ན། རང་རང་གི་དགེ་བ་ཆེ་ཆུང་ཙམ་ཞིག་བསགས་ཏེ་ཡོད་ན་ཡང་ཨེ་ནི་ང་དང་མཇུག་པའི་ཀ་བསྔོ་བ་མཛད་ཅེས་པོ་མ་ཁག་ཅན་ཆ་ནོག། ཨེ་ནི་སོང་པ་སང་ན་ཨེ་ནི་ང་དང་ཕི་ཐོག་ཨེ་ནི་འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་དགེ་བ་འདི་དག་ཐམས་ཅད་རབ་ཏུ་བསྔོ་ཟེར་ཅིག་ང་དང་བསྔོ་བ་མཛད་ཅེས། དེ་ན་ཙོགས་ལ་ང་དང་སང་ཡི་ཀ་ན་དང་ཚེས་པ་1 ནས་ཚེས་པ་15ཚག་པ། ཨེ་ནི་ག་ཆོ་འཕྲུལ་ངོ་སྤྲོད་ཞུན་ཅིག་ཡོངས་ཏེ་ནོག། ཨེ་ནི་ངེ་ཞང་སང་ས་ནི་ཅིག་དང་ཡོངས་ཏེ་ནོག། སོང་པ་སང་ན་ད་དེ་ཀ་ན་ང་དང་དགེ་བ་དཔག་ཏུ་མེད་པ་ཅིག་བསགས་ཏེ་ཡོད་ཀྱག། སོང་པ་སང་ན་ང་དང་ཚང་མས་དགེ་བ་བསགས་མཁན་པོ་ལ་བརྟེན་ནས་སྤྱིར་སངས་རྒྱས་ཀྱི་བསྟན་པ་ཡུན་རིང་དུ་གནས་པར་གྱུར་ཅིག། ཨེ་ནི་ལྷག་དོན་དུ་ང་དང་ལ་དྭགས་སི་ནང་དེ་ནི་ག་ཁེ་ཏེ་ནང་ག་སངས་རྒྱས་སི་བསྟན་པ་ཡུན་རིང་དུ་གནས་པར་གྱུར་ཅིག། འོ་དེ་ནི་འཛམ་བུ་གླིང་ཡོངས་ལ་ནད་ཡམས་དམག་འཁྲུག་མུ་གེ་ལ་སོགས་པ་ཨེ་ནི་ཞི་ཞིག། དེ་ན་ཙོགས་ལ་དེ་ནི་ག་ད་ན་ནིང་ལོ་གཅིག་གཉིས་ཤིག་ན་ཕར་ལ་ང་དང་འཛམ་བུ་གླིང་ཡོངས་རྫོགས་ལ་ཨེ་ནི་ཀོ་རོ་ན་ཟེར་གྱི་ང་དང་ནད་ཡམས་མ་བཙོག་པོ་ཞིག་ཁྱབ་སྟེ་ང་དང་ཚང་མ་ཙམ་ཞིག་དཀའ་ངལ་བར་དོ་མ་མཐོང་ཀྱག། དེ་ན་ཙོགས་ལ་འཛམ་བུ་གླིང་གི་སེམས་ཅན་ཚང་མ་ལ་མི་ཚང་མ་ལ་ཨི་ཟུག་དཀའ་ངལ་བར་དོ་སོང་པ་སང་ན་དེ་ཟུག་ནད་ཡམས་ཅིག་ནམ་ཡང་མ་ཡོང་ཞིག་བསམ་སྟེ་ང་དང་རྩེ་གཅིག་ཏུ་གསོལ་བ་སྨོན་ལམ་བཏབ་ཅེས། ཨེ་ནི་དེ་ན་ཙོགས་ལ་འཛམ་བུ་གླིང་རྒྱལ་ཁབ་མང་པོའི་ནང་དམག་འཁྲུག་ཡོད་དེ་ནོག། ཨིན་ནའང་དང་དེ་རིང་དམིགས་བསལ་ཨེ་ནི་ང་དང་སྐ་ར་ཤི་ཡ་ནང་ཡུ་རེ་ཀེན་ནི་ནང་ཨེ་ནི་ཡང་དམག་འཁྲུག་མ་བཙོག་པོ་ཡོད་པ་སང་ན་ད་དེ་ཚང་མ་སྡིག་པ་རེ་ཀུན་ཨེ་ནི་ཁོ་ཅང་རང་རང་རང་ནི་དབང་ཆ་མེད། ཨེ་ནི་མེད་པ་སང་ན་མི་མང་པོ་ཞིག་ལ་དཀའ་ངལ་བར་དོ་མང་པོ་ཞིག་མཐོང་ཡོད་པ་སང་འོ་ད་ཁོང་ཚང་མ་རང་རང་གི་སྡུག་བསྔལ་ལ་ མཐར་ཅིག་དམག་འཁྲུག་ལ་སོགས་པ་མགྱོགས་དང་མྱུར་དུ་ཞི་ཞིག། འོ་དེ་ནས་དེ་ནང་སེམས་ཅན་སུ་ཞིག་འདས་གྲོངས་སུ་སོང་སྟེ་ཡོད་ན་ཡང་དེའོ་ཨེ་ནི་ག་བདེ་འགྲོ་ལྷ་མིའི་གོ་འཕང་བརྒྱུད་དེ་ཨེ་ནི་མཐར་ཐུག་རྣམ་མཁྱེན་རྒྱལ་བའི་གོ་འཕང་ཐོབ་པར་ཤོག་ཅིག་ཟེར་ཏེ་ད་ང་དང་ཚང་མ་ཨེ་ནི་རྩེ་གཅིག་ཏུ་གསོལ་བ་སྨོན་ལམ་བཏབ་ཅེས། གསོལ་བ་སྨོན་ལམ་བཏབ་པ་ན་མཉམ་པོ་ཨེ་ནི་རང་གི་དགེ་བ་ཅི་ཞིག་བསགས་ཏེ་ཡོད་ན་དེ་ཚང་མ་ཁྱེར་ཏེ་ན་རྫོགས་པའི་བྱང་ཆུབ་ཏུ་བསྔོ་བ་མཛད་ཅེས། ཨེ་ནི་སངས་རྒྱས་བསྟན་པ་ཡུན་རིང་དུ་གནས་པའི་རྒྱུ་རུ་བསྔོ་བ་མཛད་ཅེས། འོ་ད་དེ་ན་ཙོགས་ལ་ཨེ་ནི་ང་དང་ཚང་མས་འོ་ད་དེ་རིང་ཆོས་དང་མཐུན་པའི་ལས་ཤིག་ཨེ་ནི་མཛད་ཅེས་པོ་ཁྱེར་ཏེ་ན་མ་ཁག་ཅན་ཡིན་ནོག། གལ་ཏེ་ད་འདི་ཟུག་དུས་ཚོད་རྩ་ཅན་ཡོད་དེ་ཡོད་དེ་ཅི་ཡང་ང་དང་ད་རུང་མང་པོ་ཞིག་མི་མང་པོ་ཞིག་མ་བཟོ་ད་ཨེ་ནི་ཡང་ཉོན་མོངས་པའི་གཞན་དབང་དུ་སྡིག་པ་བསགས་ན་ད་བདེན་པའི་རང་ད་ང་དང་ཐབས་སྐྱོ་བོ་ཧ་ལས་དེ་ནི་ད་ང་དང་རྩོག་པོ་ཡིན་ནོག། སོང་པ་སང་ན་ང་དང་འོ་དེ་ཀུན་ནམ་ཡང་མཛད་ལོ་མེད་ལོ། ཨེ་ནི་ངས་ཀྱང་མང་པོ་ཞིག་གིས་ད་དེ་རིང་གི་ཀ་ན་ག་ཁྱེར་ཏེ་ན། རང་རང་གི་དགེ་བ་དགེ་སྦྱོར་ལ་བརྩོན་ནས་ཅིག་རང་རང་གི་དགེ་བ་དགེ་སྦྱོར་ལ་ཨེ་ནི་འབད་དེ་ཅིག་ཡོད་པ་སང་ན་དེ་དག་ཐམས་ཅད་འོ་དེ་ནི་ག་རྒྱུ་བཟང་པོ་ཞིག་སྨིན་ཅེས་ལ་ཨེ་ནི་བསྔོ་དགོས་ཤེས་པའང་མ་ཁག་ཅན་ཆེད་ཀྱག། སོང་པ་སང་ན་ཨེ་ནི་ཚང་མས་དེ་ནི་ག་དེ་རིང་འོ་ད་དེ་ནི་ག་སྨྱུང་གནས་ག་ཟུག་ཞིག་བཟུང་མ་མཛད་དེ་ཡོད་ན་དེ་འོ་ཉམས་མ་བཅུག་ག་ཆག་མ་བཅུག་ག་བདེ་མོ་བཅོས་ཏེ་ཨེ་ནི་ང་དང་ཆད་ལྷག་ཤོར་མ་བཅུག་ག་མཛད་ཟེར་ཏེ་ཞུ་ཅེས་ཡིན། ཨེ་ནི་ཉན་མཁན་རང་རང་ཨེ་དེ་ནི་ག་འོ་དེ་ནི་ག་དེ་རིང་གཅིག་པོ་མ་ཡིན་པ་དུས་དང་རྣམ་པ་ཀུན་ཏུ་འོ་དེ་ནི་ང་དང་ད་དགེ་བའི་ཆོས་ལ་བརྩོན་ཅེས། འོ་ད་ང་དང་ཟླ་བ་དང་པོའི་ད་དུས་གཅིག་ཧ་ལས་དུས་གཅིག་གི་ཟླ་བ་དང་པོ་ན་བཟུང་སྟེ་དེ་རིང་ཚེས་པ་15་ན་བཟུང་སྟེ་ད་འོ་ད་ང་མི་ཚེ་ནང་འོ་དེ་ནི་བདེན་པ་གཞན་ལ་སེམས་པ་ནག་པོ་དང་གཞན་ལ་དེ་ནི་བསམ་ངན་ཕྲག་དོག་ལ་སོགས་པ་དང་ནམ་ཡང་མི་བཅོ་བསམ་སྟེ། འོ་དེ་ན་ཙོགས་ལ་ང་ནམ་ད་ང་རང་ཚེ་ལྷག་མ་ཙམ་ཞིག་ལུས་ཏེ་ཡོད་ན་དེ་ལུས་ཚུགས་པ་དཀར་པོ་དགེ་བའི་ཕྱོགས་ལ་ང་བརྩོན་ཡིན་བསམ་སྟེ་ང་དགེ་བ་དགེ་སྦྱོར་ཞིག་རྣམ་པར་དག་པ་ཞིག་སྒྲུབ་ཡིན། དོ་བ་མ་སྒྲུབ་ན་ད་ང་མི་ཚེ་འདི་ན་ཅང་ཨེ་ནི་ཡང་ཅི་ཞིག་བཅོ་ན་དེ་ཙམ་ཞིག་སྙིང་པོ་མི་ནུག་བསམ་མཁན་པོ་ང་དང་རང་ན་རང་ཧ་གོ་བཅུག་སྟེ་ཨེ་ནི་དུས་དང་རྣམ་པ་ཀུན་ཏུ་ཆོས་ལ་བརྩོན་ཅེས། འོ་དུས་དང་རྣམ་པ་ཀུན་ཏུ་དེ་ནི་རང་གི་ལུས་ངག་ཡིད་གསུམ་པོ་ཆོས་དང་མཐུན་པའི་ནང་བཀོལ་ཅེས། འོ་ད་འོ་ཟུག་རེ་བྱ་བ་དང་སྤྱོད་པ་ཀུན་ལ་ཨེ་ནི་བརྩོན་ན་ཨེ་ནི་ང་དང་བདེན་པའི་ད་སངས་རྒྱས་བཅོམ་ལྡན་འདས་ཀྱིས་ང་དང་དུས་ཆེན་དེ་ནི་རྗེས་དྲན་ཞུས་ཏེ་ནོག། ང་དང་སངས་རྒྱས་དུས་རྒྱུན་ནས་ཞུ་བ་ནོག་ལེ། མཛད་པ་ཀུན་ལ་གསུང་གི་ནི། མཛད་པ་མཆོག་ཡིན་དེ་ཡང་ནི། དེ་ཉིད་མཁས་ཡིན་ཕྱིར་མཁས་པ་ཡིས། འདི་ལ་སངས་རྒྱས་རྗེས་དྲན་བྱོས་གསུངས་ཏེ་འདུག་ག་ལེ། འོ་ད་སངས་རྒྱས་སི་མཛད་པ་སྐྱང་ང་མཛད་པ་ཅིག་དེ་ཡི་མཛད་པ་ང་དང་རྗེས་དྲན་བྱོས་ན་སངས་རྒྱས་སི་གསུང་གི་མཛད་པ་མཛད་པ་ཚང་མའི་ནང་མཆོག། གསུང་གི་མཛད་པ་མཛད་པ་ཚང་མ་སང་ཡིན་པ་སང་ན་དྲག་པོ་ཡིན་པ་སང་ན་འོ་ད་གསུང་གི་མཛད་པ་ལ་ང་དང་ཉན་ཏེ་ཨེ་ནི་གསུང་གི་མཛད་པའི་ནང་ང་དང་ལམ་སྟོན་ཁ་ཏ་ལམ་སྟོན་སལ་ཏེ་ཀྱང་འོ་དེ་ཁ་ཏ་ལམ་སྟོན་ང་དང་ཉན་ཏེ་འོ་དེ་ཁ་ཏ་ལམ་སྟོན་པའི་ནང་ང་དང་འགྲུལ་དགོས་ཤེས་པ་གི་དེ་ན་མ་ཁག་ཅན་ཆེད་ཀྱག། འོ་སོང་པ་སང་ན་སངས་རྒྱས་སི་ང་དང་དེ་ན་གསུངས་ཏེ་ཡོད་དེ་ནོག་ལེ། འོ་འཁོར་གྱི་ངས་ཧ་ལས་དེ་ནས་ག་ཁེ་ད་གི་འཁོར་དེ་དག་ཐམས་ཅད་ཀྱིས་འོ་དེ་ནས་ང་སྟན་མཁན་ནི་ལམ་པོ་ཁྱེད་ཅག་གིས་དེ་ནས་ལམ་པའི་ནང་འགྲུལ་ཅིག། ང་སྟན་མཁན་ནི་ཆོས་པོ་ཁྱེད་ཅག་ཉམས་སུ་ལོངས་ཤིག་གསུངས་ཏེ་ཡོད་དེ་ནོག་ལེ། འོ་སོང་པ་སང་ན་ད་ང་དང་སངས་རྒྱས་སི་དེ་ནས་ལམ་སྟོན་མཛད་མཁན་ནི་ལམ་པའི་ནང་འགྲུལ་ན་ང་དང་སངས་རྒྱས་སི་སློབ་མ་རྗེས་འཇུག་བཟང་པོ་ཞིག་ཡིན་ནོག། འོ་སངས་རྒྱས་སི་དེ་ནས་གསུངས་ཏེ་ཡོད་མཁན་ནི་ལམ་པའི་ནང་མ་འགྲུལ་ན་ཨེ་ནི་ང་ནང་པ་ཡིན་ང་གཅིག་ཡིན་ཉོག་ཡིན་ཟེར་ཅི་ཟེར་ན་ཡང་དེ་ཙམ་ཞིག་ཕན་ཐོགས་ནང་སྙིང་པོ་མེད་ཀྱག། སོང་པ་སང་ན་ཙམ་ཉན་ན་ཙམ་ཉན། ཨེ་ནི་ང་དང་ཚང་མས་དུས་དང་རྣམ་པ་ཀུན་ཏུ་འོ་ད་ནི་རང་གི་ལུས་ངག་ཡིད་གསུམ་འོ་དེ་ནི་རང་གཞན་ཚང་མ་ལ་ཕན་ཐོགས་ཡོང་ཅེས་སི་རྒྱུ་ཞིག་བཀོལ་ཅེས། རང་གཞན་སུ་ལ་ཡང་གནོད་ཅེས་སི་རྒྱུ་རུ་ནམ་ཡང་མི་བཀོལ་ཅེས་སི་ཐབས་ལ་བརྩོན་ན་མཛད་ཅེས་ཟེར་མཁན་འོ་མཛད་དགོས་ཤེས་པོ་ཁེ་ཏེ་ན་ཁག་ཅན་ཆེད་ཀྱག། ཨེ་ནི་ཚང་མ་ལ་ཨེ་ནི་ཐུགས་རྗེ་ཆེ། དེ་ནི་ད་མཇུག་པའི་ཀ་ང་དང་བསྔོ་བ་སྨོན་ལམ་མཛད་དགོས་ཤེས་པོ་མ་ཁག་ཅན་ཡིན་ནོག། སོང་པ་སང་ན་འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཕྱིར། དགེ་བ་འདི་དག་ཐམས་ཅད་རབ་ཏུ་བསྔོ། དུས་གསུམ་གཤེགས་པའི་རྒྱལ་བ་ཐམས་ཅད་ཀྱིས། བསྔོ་བ་གང་ལ་མཆོག་ཏུ་བསྔགས་པ་དེས། བདག་གཞན་དགེ་བའི་རྩ་བ་འདི་ཀུན་ཀྱང་། བཟང་པོར་སྤྱོད་ཕྱིར་རབ་ཏུ་བསྔོ་བར་བགྱི།